ହିରୋ ଏକ୍ସପଲ୍ସ 200 CCର। ଦେଖମା ଇ ଗାଡ଼ି କେତେ ଦମଦାର ଅଛେ। ଆପଣମାନେ ଦେଖିପାରୁଥିବେ, ଇଆଡ଼େ ପାହାଡ଼ ଅଛେ, ସେ ପାହାଡ଼ ଆଡ଼କେ ଯିମା ଆଉ ଗାଡ଼ି କେତେ ସ୍ମୁଥ ଲାଗୁଛେ ଟିକେ ଦେଖମା, ତାର ଡ୍ରାଇଭ୍ ଟିକେ ଚେକ୍ କର୍ମା। ପୁରା ସ୍ମୁଥ ଲାଗୁଛେ, ସ୍ମୁଥ ଡ୍ରାଇଭ୍। ମାନବାର୍କେ ପଡ଼ବା ଏଇ ଗାଡ଼ିକେ, ମାନେ ବଜେଟ୍ ବି ବହୁତ କମ୍, 1.5 ଲାଖ ପାଖାପାଖି ପଡୁଛେ ଏଇ ଗାଡ଼ି, 1,58,000 ସମଥିଙ୍ଗ ପଡୁଛେ। ଆଉ ଦାମକେ ଦେଖିଲେ ଇ ଗାଡ଼ିର କାମଟା ବହୁତ ବେଶୀ ହେ, ଯେନ୍ଟାକି ଆପଣମାନେ ଦେଖିପାରୁଥିବେ କେତେ ସ୍ମୁଥ ସାଉଣ୍ଡ ବି ଆଉଛେ ଗାଡ଼ିର। ଷ୍ଟାର୍ଟ ହେଇଗଲା, ଇ ରୋଡ଼ରେ କେନ୍ତା ଚଲବା ଟିକେ ଦେଖ। ହିରୋ ଏକ୍ସପଲ୍ସ ଗାଡ଼ି, ଯେନ୍ଟା କି ଅନ୍ ରୋଡ୍ ହଉ କି ଅଫ୍ ରୋଡ୍ ହଉ, ମୋର୍ କହେବାର୍ ମାନେ ଆମେ ଯଦି ସିଧା ରାସ୍ତାରେ ବି ଯିମା କି ଗଁଲିଆ ରାସ୍ତାରେ ଯିମା କି ପାହାଡ଼ ପର୍ବତକେ ଯଦି ଚଢ଼ମା, ଇ ଗାଡ଼ି ଏତ୍କି ସ୍ମୁଥ ଲାଗୁଛେ। ପ୍ରକୃତରେ ଏନ୍ତା ଗାଡ଼ିଟେ କେଭେ ନାଇଁ ଦେଖିଥେଇ କି ନି ଭାବିଥେଇ ହିରୋ ଏତ୍କି ସୁନ୍ଦର ଗାଡ଼ିଟେ ତିଆରି କରବା ବୋଲିକରି। ତାର୍ ଡିସ୍କ ବ୍ରେକ୍ଟା ଲାଜବାବ ଅଛେ, ଦୁହି ଆଡ଼େ ଡିସ୍କ ବ୍ରେକ୍ ରହିଛେ, ମାନେ ସଡନ୍ ବ୍ରେକ୍ ଦେଇ ହଉଛେ। ଆଉ ଆମେ ଟେଷ୍ଟ ଡ୍ରାଇଭ୍ ବି କରିଥିଲୁ, ହେ ପାହାଡ଼ ଉପରେ ଚଢ଼ିଥିଲୁ, ଯେନ୍ ପାହାଡ଼ ଆପଣମାନେ ଦେଖୁଛନ୍, ସେ ପାହାଡ଼ ଉପରକେ ବି ଚଢ଼ିଥିଲୁ, ଗାଡ଼ି ଟେଷ୍ଟ କରିଥିଲୁ। ଏତେ ସ୍ମୁଥ ଲାଗୁଥିଲା ଯେ ସେ ପାହାଡ଼ ଉପରେ ଚଢ଼ଲା ବେଲକେ ବି ମେନ୍ ରୋଡ଼ରେ ଗଲା ମେତା ଲାଗୁଥିଲା। ତାପରେ ଯେତେବେଲେ ଗାଁ ଗହଲି ରୋଡ଼ ମାନକେ ଆମେ ଯାଉଛୁଁ, ଅନେକ ଗୁଡ଼େ ହମ୍ପସ ଥିସି, ଯେନ୍ଟା କି ଡେଗା ଉଚକା ପଡ଼ସି, କିନ୍ତୁ ଏତେ ସ୍ମୁଥ ଦେଇଛେ, ମାନେ ତାର ଦେଖିପାରୁଥିବେ, ତାର ହାଇଟ୍ଟା ଦେଖିପାରୁଥିବେ ଚକାର। ତ ଇ ଚକାର ଯେନ୍ ହାଇଟ୍ ଅଛି, ମାନେ ଏତ୍କି କମ୍ଫର୍ଟେବଲ୍ ଲାଗୁଛେ ଯେ ମାନେ ସେ ହମ୍ପସ ମାନେ ବି ଜନା ନାଇଁ ଯିବାର୍। ଆଉ ଗାଡ଼ି ସ୍ପିଡ୍ ବି ଯିମା, ସ୍ଲୋ ବି ଯିମା, ସବୁ ସମୟ ଥି, ସବୁ ଟାଇମ୍ରେ ପରଫେକ୍ଟ ଆଉ ଏକ ନମ୍ବର ଗାଡ଼ି ରହିଛେ। ତ ଆପଣମାନେ ଆସୁନ୍, ପରଚେଜ୍ କରୁନ୍ ଇ ଗାଡ଼ି, ବହୁତ ସ୍ମୁଥ, ଭଲ୍ ଦାମରେ ପାଇପାରବେ, ଉଚିତ ଦାମରେ ଉଚିତ ଜିନିଷ ପାଇପାରବେ। ଇ ଗାଡ଼ି ଥରେ ନେଇକରି ଯାଉନ୍। ମାନେ ମୁଇଁ ଯାହା ଏତ୍କି ଆପଣମାନଙ୍କଠୁ ଏକ୍ସପେକ୍ଟେସନ୍ କରୁଛେ ଯେ ଇ ଗାଡ଼ି ବସଲା ପରେ, ୱାନ୍ସ ଇ ଗାଡ଼ି ପରଚେଜ୍ କଲା ପରେ ଆପଣ ଅଲଗା ଗାଡ଼ିକେ ଭୁଲି ବି ଯିବେ। ଆଉ ଇ ଗାଡ଼ି ମିଲୁଛେ ଦୀପ୍ତିପୁର ହିରୋ ସୋରୁମ୍, ଯେନ୍ଟା କି ଆମର ଗଜାନନ ମୋଟର୍ସ, ଦୀପ୍ତିପୁରରୁ ବରଗଡ଼ ରୋଡ଼ ଗଲା ବେଲକେ ସେ ରାଇଟ୍ ସାଇଡ଼୍ରେ ପଡ଼ସି, ଆଉ ସିଆଡ଼ୁ ଆଇଲା ବେଲେ ଲେଫ୍ଟ ସାଇଡ଼୍ରେ ପଡ଼ସି। ତ ଆସୁନ୍ ଟିକେ ବୁଲିକରି ଯାଉନ୍।